रामचंद्राय रामभद्राय वेधसे रघुनाथाय नाथाय सीतया पदं। ओम रामचंद्राय स्वाहा। ओम रामचंद्राय, ओम श्री सीताय स्वाहा। सीताय भं भरतनाय, ओम हं हनुमते रुद्रात्मकाय हुं फट् स्वाहा। हनुमते, ओम हं हनुमते रुद्रात्मकाय हुं फट् स्वाहा। हनुमते, ओम ବାଘସ୍ୟ ଗୋତ୍ର ଶ୍ରୀମ ଶ୍ରୀମାନ, ବାଘସ୍ୟ ଗୋତ୍ର ଶ୍ରୀମ ଶ୍ରୀମାନ ମାନସ ରଞ୍ଜନ ବୀରବ୍ରହ୍ମଣ୍ୟ ସଧର୍ମପତ୍ନ୍ୟା ଅପାଲିନୀ ବୀରବ୍ରହ୍ମଣ୍ୟା ଦାମ୍ପତ୍ୟ ଦୁଃଖ ମୋଚନାର୍ଥେ ଅତ୍ର ପ୍ରଥମ ପାଳିରୁ ପଞ୍ଚମ ପାଳି ପର୍ଯ୍ୟନ୍ତ ଶନି ଜାଗୃତି ଶନି ମେଳା ସମୟେ, ପଞ୍ଚମ ସମୟେ, ଶାନ୍ତି ସମୟେ ଆଦିତ୍ୟ ନବଗ୍ରହ ହୋମ କର୍ମ ଆରମ୍ଭ କ୍ରିୟତେ। ଇତ୍ୟାଦି ଯଦା ତଦା ତାରା ବାର ଗ୍ରହ ନକ୍ଷତ୍ର ପର୍ଯ୍ୟନ୍ତ ପର୍ଯ୍ୟନ୍ତ। ଓম ଆକୃଷ୍ଟେନ ଦଶା ବର୍ତ୍ତମାନ ବିଷମୃତେ ମନ୍ତେ ଚ ହିରଣ୍ମୟୀନ ସବିତା ରଥେନ ଦେବୟାତି ଭୂପସ୍ୟନ ସ୍ୱାହା। ଇଦಂ ରବି ମହାଗ୍ରାହ୍ୟ, ରବି ମହାଗ୍ରାହ୍ୟ। ଓম ଇମଂ ଦେବସନାୟ ଶ୍ରେଷ୍ଠାୟ ସ୍ୱାହା। ଇଦଂ ଚନ୍ଦ୍ର ମହାଗ୍ରାହ୍ୟ। ଓମ ମଙ୍ଗଳ ମହାଗ୍ରାହ୍ୟ ସ୍ୱାହା। ଇଦଂ ମଙ୍ଗଳ ମହାଗ୍ରାହ୍ୟ। ଓମ ଦୁଷାଗ୍ରେ ବୁଦ୍ଧ ମହାଗ୍ରାହ୍ୟ, ବୁଦ୍ଧ ମହାଗ୍ରାହ୍ୟ। ଓମ ବୃହସ୍ପତି ମହାଗ୍ରାହ୍ୟ ସ୍ୱାହା। ଇଦଂ ବୃହସ୍ପତି ମହାଗ୍ରାହ୍ୟ। ଓମ ଶୁକ୍ର ମହାଗ୍ରାହ୍ୟ। ଓମ ସର୍ଣ୍ଣ ଦେବୀ ରବିଷ୍ଟୟ ଆପ ଭବନ୍ତୁ ପ୍ରୀତୟେ ଚନ୍ଦ୍ର ବିସମନ୍ତୁ ନଃ ସ୍ୱାହା। ସହିତ ମହାଗ୍ରାହ୍ୟ। ଓମ କାଣ୍ଡାତ୍ କାଣ୍ଡାତ୍ ପରୋହନ୍ତି ପରୋ ସପରୁଷ ସ୍ୱରି ଏବାନୁସହ ସ୍ୱାହା। ରାହୁ ମହାଗ୍ରାହ୍ୟ। ଓମ କେତୁ କେତୁ ମହାଗ୍ରାହ୍ୟ। ଆଦିତ୍ୟାଦି ନବଗ୍ରହଭ୍ୟୋ ଏ ଆଦ୍ୟାହୁତି ମେ ସନ୍ତୁଷ୍ଟ ଭବ ଜନବ ଯସ୍ୟାର୍ଥେ କ୍ରିୟତେ ହୋମ ତତ୍କାର୍ଯ୍ୟଂ ସଫଳଂ କୁରୁ। ତ୍ୱଂ ଚ ବ୍ରହ୍ମା ତ୍ୱଂ ଚ ବିଷ୍ଣୁ ତ୍ୱମେବ ଜଗତାନାଥ। ଅଗ୍ନି ପ୍ରଜ୍ୱଳିତ ବନ୍ଦେ ଜାତବେଦ ହୁତାସନ ସୁବର୍ଣ୍ଣ ବର୍ଣ୍ଣମ।